ຈຸກ ພໍແລ້ວ ຈຸກ ພໍແລ້ວ ຈຸກ ພໍແລ້ວ. ແຍກກັນ ແຍກກັນ. ແຈລົດແມ່ຕູ້ ອັນ ອັນ ມາຢູ່ກັບແມ່. ແມ່ ຕອນນັ້ນເຂົາໂດດໃສ່ແມ່ນະ ບັກແມ່ງເຂົາໂດດໃສ່ຕຳກ່ອນ. ດຽວ ດຽວແປັບໜຶ່ງ ດຽວຄົນຢາກເຕັ້ນມາຢູ່ທາງນີ້ ຂໍຟັງ ເອົ້າ ດຽວອ້າຍ ດຽວອ້າຍໃຫ້ ອ້າຍບໍ່ໃຫ້ເລີກ. ກໍຢູ່ກັບແມ່ນີ້ ປະກາດເລີຍຄັບ ໂທລະສັບນ້ອງ ນ້ອງຄົນນີ້ຫາຍ ຜູ້ໃດຢາກເຕັ້ນມາຢູ່ນີ້ ອ້າຍຊິໃຫ້ແຫ່ ແຫ່ແລ້ວກະຈົບ ບໍ່ໃຫ້ນິ່ງ ໃຫ້ແຫ່ອອກໄປນີ້ ເພາະວ່າເຮົາຈ່າຍ ເຮົາຈ່າຍຊາວບ້ານທຸກຄົນເຮົາຈ່າຍ ເຮົາຈະບໍ່ໄດ້ແບບ ກະເປັນເຮືອນພໍ່ແມ່ຕາເຮົາຫັ້ນລະ ເຫັນບໍ່ ເຮົາມານິ່ງ ຖ້ານິ່ງແລ້ວມັນຊິມີບັນຫາກັນ ຖ້າຜູ້ຊິຕີກັນໃຫ້ປ່ອຍເຂົາໄປ ເຮົາໃຫ້ແຫ່ຍ່າງໄປດີກວ່າ. ເພິ່ນ ອາຈານຄຸຍກັບເພິ່ນ ເພິ່ນກະບອກວ່າປະມານນີ້ດີກວ່າ. ເອົາຈັ່ງຊັ້ນແມ່ນບໍ່? ແມ່ນເດ້. ເອົາບໍ່? ເພາະວ່າມັນເຫຼືອຊົ່ວໂມງດຽວ ເນຍ ເຮົາຍ່າງອອກໄປເຮືອນອັງຄະນາງ ເຮົາອ້ອມໄປເນຍ ໄປໃສ່ຢູ່ນຳແມ່ ແປັບໜຶ່ງລະເຮົາໄປສຸດໃຕ້ກະໄດ້ລະ ເຮົາກະຈົບເລີຍ. ກອດໄປກ່ອນ ມັນຂຶ້ນຫຼັງວັດເລີຍ ຈົບເລີຍນະ ຊົ່ວໂມງດຽວ ແປັບດຽວພໍ. ໄດ້ບໍ່? ໃຊ່ ເພາະຜູ້ຕີເຮົາບໍ່ຢາກໄປຫຍຸ້ງກັບເພິ່ນ. ບາດນີ້ຖ້າມັນຕີແລ້ວ ມັນກະຊິມາວຸ່ນວາຍກັນອີກ ພວກນີ້. ເອົາບໍ່ຄັບ? ຜູ້ໃດເອົາຍົກມືໃຫ້ແດ່ ໃຜຍັງຕໍ່? ເພາະວ່າອັນໝໍເກດເພິ່ນຊິມາຈ່າຍຄ່າລົດແຫ່ແລ້ວນະ. ບັກເບວ ໂອ້ຍ ໂອ້ຍ ຄົນບັກຫຼາຍໜຶ່ງ. ເອົາຊັ້ນເນາະ ຮອງນາຍົກເນາະ. ໄດ້ ໄດ້ ໄດ້ຄັບ ເອົາແຄ່ຊົ່ວໂມງດຽວ ເຮົາຈ້າງແລ້ວ ເປັນເງິນຕາເຮົາແລ້ວ ລວມກັນແລ້ວ ຕາເຮົາເໝົາ ດຽວຜົມຊິບອກເພິ່ນແຫ່ເນາະ ແຫ່ອອກຂວາມື ແລ້ວກໍອອກ